ເປີດວິນາທີນ້ຳຕາແຕກ ຫຼັງຜູ້ປະສົບໄພໄດ້ຝາກຄວາມຄິດຮອດຄິດເຖິງບຸກຄົນໃນຄອບຄົວ ຜ່ານທີມກູ້ໄພ, ພ້ອມທັງເປັນຄັ້ງທຳອິດທີ່ໄດ້ເຫັນໃບໜ້າໃບຕາຢ່າງຊັດເຈນຂອງຜູ້ປະສົບໄພ. Time to share. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືຈະມາອັບເດດວິນາທີນ້ຳຕາແຕກເນາະ, ກໍຄືຫຼັງຜູ້ປະສົບໄພໄດ້ຝາກຄວາມຄິດຮອດຄິດເຖິງບຸກຄົນໃນຄອບຄົວ ຜ່ານທີມກູ້ໄພທີ່ວ່າເຂົ້າໄປສົ່ງອາຫານໃຫ້ ແລະ ກໍເປັນຄັ້ງທຳອິດທີ່ໄດ້ເຫັນໃບໜ້າຂອງກຸ່ມຄົນທີ່ວ່າເປັນຜູ້ປະສົບໄພຫ້າຄົນ ຊັດເຈນຂຶ້ນກວ່າທຸກຄັ້ງ. ດຽວໄປເບິ່ງຄລິບນຳກັນ. ຄຳເນີ ອັນນີ້ເນີ ແມ່ເອີຍ ເມຍເອີຍ ລູກເອີຍ ເປັນຫ່ວງພໍ່ເນີ ເຂົາມາຮອດແລ້ວ ມື້ອື່ນມື້ຮືກໍຊິໄດ້ອອກໄປແລ້ວລູກເອີຍ ຍ່າເອີຍເນີ ເຂັ້ມແຂງຖ້າ. ໂອເຄ ຊີວິດກໍດີນະ ໄມ່ເປັນໄລ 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 ເກັ່ງມາກ ເກັ່ງມາກ ໄມ່ຕ້ອງຮ້ອງໄຫ້ ໄມ່ຕ້ອງຮ້ອງໄຫ້. ບໍ່ຕ້ອງເປັນຫ່ວງເດີແມ່ ຕອນນີ້ອັນທີມກູ້ໄພມາຮອດແລ້ວ ຕອນນີ້ກໍປອດໄພແລ້ວ. ຄິດຮອດແມ່ເດີ ຄິດຮອດແມ່ກັບພໍ່ຫຼາຍ ຕອນນີ້ນະ ຈັກໜ້ອຍມື້ອື່ນມື້ຮືລູກກໍໄດ້ອອກໄປແລ້ວ. ສະບາຍດີເສືອມືດ ບໍ່ຕ້ອງເປັນຫ່ວງເດີພໍ່ແມ່ ແຂງແຮງຢູ່ ມື້ອື່ນມື້ຮືກໍຊິຮອດບ້ານແລ້ວ ຮັກພໍ່ກັບແມ່ເດີ. ສະບາຍດີເສືອແລນເດີ ບໍ່ຕ້ອງຫ່ວງເດີເອັມເດີ ວັນນີ້ເດີ ທີມກູ້ໄພມາຮອດແລ້ວເດີ ລູກຍັງແຂງແຮງດີເດີ ຈັກໜ້ອຍລູກອອກໄປຫາເດີເອັມເດີ ເປັນເດີແລ້ວເດີ. ສະບາຍດີແມ່ ລູກປອດໄພດີເດີ ສອງສາມມື້ລູກຫາອອກໄປຫາແລ້ວ ບໍ່ຕ້ອງເປັນຫ່ວງ ລູກຍັງເຂັ້ມແຂງ ແຂງແຮງດີຢູ່ແລ້ວ. ຕາຍສອງມື້ນະ ຕາຍແລ້ວ. ໄດ້ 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 ຂໍຖາມອາການໜ່ອຍ ດຽວຈະໄດ້ພາອອກກັນ. ຜົມອະຢາກໃຫ້ພວກຄຸນອອກຕອນນີ້ເລີຍ ແຕ່ນ້ຳມັນຖ້ວມ. ດຽວເຮົາພະຍາຍາມສູບຂ້າງນອກອະ ເຂົາເລັ່ງສູບນ້ຳໃຫ້ພວກເຮົາຢູ່ນະ. ປະຊາຊົນບໍ່ມີໃຜມາບໍ່? ຮະ? ປະຊາຊົນບໍ່ມີຄົນມາບໍ່? ໂອ້ ເຍອະເລີຍ ປະຊາຊົນນີ້ເຍອະເລີຍ. ຊື່ຫຍັງ? ຊື່ອີ. ຊື່ອີ. ເປັນຍັງໄງບ້າງອາການ? ເຈັບເອິກຫຼາຍແຮງ. ເຈັບອົກ ໂອເຄ ແລ້ວອະໄລອີກ? ເຈັບອົກ ໄອຕະຫຼອດເວລາ ເຈັບຄໍໝົດ. ໄອ ເຈັບຄໍ ເຈັບອົກ ມີອະໄລອີກໄໝ? ມີອ່ອນເພຍ ຢາກຫິວເຂົ້າມາກເລີຍ. ໂອເຄ ໂອເຄ ດຽວເອົາອາຫານມາໃຫ້ອີກນະ. ໂອເຄ ໂອເຄ. ຂໍກິນເປັນເຂົ້າ. ໄດ້ ດຽວຈະຖາມໝໍ ດຽວຣີບເອົາມາໃຫ້ນະ. ຄລິບນີ້ໄດ້ກາຍເປັນໄວຣັລທັນທີ ຫຼັງຈາກທີ່ວ່າມີການໂພສລົງໂຊຊຽວ, ແມ້ແຕ່ສຳນັກຂ່າວໃຫຍ່ຂອງໂລກຢ່າງ CNN ແລະ ສຳນັກຂ່າວໃຫຍ່ອື່ນໆ ກໍນຳສະເໜີຄລິບນີ້ເຊັ່ນດຽວກັນ. ພາຍໃນຄລິບສະແດງໃຫ້ເຫັນເຖິງຄວາມຄິດຮອດຄິດເຖິງບຸກຄົນສຳຄັນໃນຄອບຄົວຂອງທັງຫ້າຄົນ, ເຊິ່ງມັນໄດ້ສະແດງອອກຜ່ານສີໜ້າແວວຕາ ແລະ ກະນ້ຳສຽງທີ່ສັ່ນເຄືອຂອງພວກເຂົາ, ເຊິ່ງມັນເຕັມໄປດ້ວຍຄວາມຫວັງ ແລະ ກະການລໍຄອຍວັນເວລາທີ່ຈະໄດ້ອອກຈາກຖ້ຳນັ້ນ, ເຊິ່ງມັນປຽບເໝືອນການໄດ້ເກີດໃໝ່ຂອງພວກເຂົາ ແລະ ຄອບຄົວ. ມາເຖິງຕອນນີ້ ການເຮັດວຽກຂອງທີມກູ້ໄພທຸກຄົນດ້ານນອກຖ້ຳ ກໍໄດ້ເພີ່ມທະວີການນຳໃຊ້ອຸປະກອນທີ່ມີປະສິດທິພາບສູງຂຶ້ນ ໃນການປັ່ນໄຟ, ໃນການສູບນ້ຳອອກຈາກຖ້ຳ ແລະ ກະໃນການອັດອາກາດເຂົ້າໄປໃນຖ້ຳ ແລະ ກະເລັ່ງຄວາມໄວສຸດຂີດ ເພື່ອແຂ່ງຂັນກັບເວລາ, ເພາະວ່າຕອນນີ້ກໍຄືສະພາບອາກາດບໍ່ຄ່ອຍເອື້ອອຳນວຍປານໃດ, ເນື່ອງຈາກວ່າເມື່ອຄືນມີຝົນຕົກລົງມາແຮງພໍສົມຄວນ, ເຊິ່ງເປັນອຸປະສັກໃຫຍ່ໃນພາລະກິດຊ່ວຍເຫຼືອ ແລະ ກະພ້ອມທັງເພີ່ມຄວາມສ່ຽງ, ຄວາມອັນຕະລາຍໃນການເຂົ້າ ແລະ ກະອອກຖ້ຳດັ່ງກ່າວ ຂອງນັກກູ້ໄພ, ຊ່ຽວຊານ ແລະ ກະຜູ້ປະສົບໄພດ້ວຍ. ເຖິງແມ້ວ່າຈະມີເຄື່ອງສູບນ້ຳຂະໜາດໃຫຍ່, ແຕ່ຖ້າວ່າຝົນຕົກມາແຮງ, ຕົກບໍ່ເຊົາ, ພາລະກິດນີ້ອາດຈະມີການຍືດເຍື້ອຍາວນານອອກໄປຕື່ມ. ທີ່ສຳຄັນຕອນນີ້ຄືອາສາກູ້ໄພຫຼາຍຄົນກໍມີສະພາບຮ່າງກາຍທີ່ອ່ອນເພຍລົງຢ່າງເຫັນໄດ້ຊັດເຈນ, ຈົນຕ້ອງໄດ້ຮັບການປະຖົມພະຍາບານເບື້ອງຕົ້ນຫຼາຍຄົນແລ້ວ. ເນື່ອງຈາກເຮັດວຽກຕິດຕໍ່ກັນເປັນເວລາຫຼາຍວັນ ແລະ ກະເຮັດວຽກໃນສະຖານທີ່ມັນບໍ່ເອື້ອອຳນວຍ, ມີຄວາມສ່ຽງສູງ, ອາກາດໜ້ອຍ. ດຽວເຮົາຈະເປີດພາບກູ້ໄພທີ່ມີສະພາບຮ່າງກາຍທີ່ອ່ອນເພຍລົງເນາະ, ດຽວໄປເບິ່ງນຳກັນ. ດຽວ ໝໍໃຈເຢັນດິ. ໄດ້ບໍ່? ດຽວ ໂອເຄບໍ່? ຜົມໃຫ້ໝໍໜ່ອຍ. ຈັບມື ຈັບມືເບິ່ງນີ້ລະ. ເອົ້າ ຢ້ານອັນນີ້ເລີຍ. ອັນມານີ້. ເອີ ເພິ່ນຢ້ານ. ຍັງ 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 ຍັງ. ໂອ້ຍ ໝໍ ເຈັບ ເຈັບ. ໂອ້ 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 ຫາຍແລ້ວ ຜົມຫາຍແລ້ວ. ໂອ້ຍ ຢາກກິນຢາພາລາເດ້. ເພິ່ນລາວມາຍມື ມາຍມື ມາຍມື ມາຍມື. ໂອ້ ແບມື ແບມື ແບ ແບ ແບມື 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 ປ່ອຍມື ປ່ອຍເລີຍ ໄມ້ເກັ່ງ. ໂອ້ ອຸ້ຍ ຫຼຸດ ອາຈານເອົາຫວາ ວິຕາມິນ ເອົາຢູ່ ເອົາອີກແລ້ວນະລາວອະ. ມາເຕົ້າ ນັ່ງຈັບນີ້ກ່ອນ ນັ່ງຈັບນັ້ນກ່ອນ. ໂອ້ ໜູກະແທງເທື່ອແລກຄືກັນພີ່. ເດີ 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 ໝໍ ໄດ້ແລ້ວ ໄດ້ແລ້ວ. ຕົກປາກ ມາເທື່ອກັນ. ທຳໄມ ທຳໄມ ເພື່ອໄປສາວນ້ຳ ອ້າຍບໍ່ລົງ ຫາຍປອດບໍ່? ມັນເປັນໄລນະ? ໂອ້ ໄດ້ສາວແພດລາວ. ອໍ ສາຍ ຍິ້ມໄດ້ໄໝ ຍິ້ມໄດ້ໄໝ? ສາຍມັນພັບ. ໄດ້ສາວງາມກວ່າ. ພ້ອມຫຼືຍັງ? ອອກເດີ ອອກແລ້ວໃຊ່ໄໝ? ຂ່າວສານທີ່ຫຼາກຫຼາຍນຳສະເໜີໄດ້ໂດນໃຈ ວິເຄາະຕົງປະເດັນ ແຖມເນື້ອຫາກໍຟັງງ່າຍ ອັບເດດຂ່າວລາວທຸກແບບທຸກສະໄຕ ຟັງກັນສະບາຍສະບາຍທີ່ຊ່ອງ Time to Share. ແລະທີ່ຜ່ານໄປກໍຄືພາບເລື່ອງຂອງກູ້ໄພເນາະ ທີ່ວ່າເຂົາເຈົ້າຮູ້ສຶກອ່ອນເພຍ ຫຼັງຈາກທີ່ວ່າປະຕິບັດງານມາຫຼາຍວັນເນາະ ກໍຕ້ອງໄດ້ປະຖົມພະຍາບານເບື້ອງຕົ້ນ. ໃນສ່ວນຜູ້ປະສົບໄພອີກສອງຄົນ ທາງຫົວໜ້າທີມກູ້ໄພໄດ້ຢືນຢັນແລ້ວວ່າ ຍັງບໍ່ທັນໄດ້ພົບເທື່ອ ແລະຍັງຄົງຄົ້ນຫາຕໍ່ໄປ. ເຊິ່ງຕອນນີ້ການເຮັດວຽກແມ່ນແບ່ງກັນຫຼາຍທີມ, ທີມໜຶ່ງກໍຄືສືບຕໍ່ຄົ້ນຫາສອງຄົນທີ່ຍັງເຫຼືອຕໍ່ໄປ ແລະອີກທີມໜຶ່ງກໍແມ່ນພະຍາຍາມທີ່ຈະນຳຜູ້ປະສົບໄພຫ້າຄົນອອກມາກ່ອນ ແລະກະທີ່ຍັງອອກມາບໍ່ໄດ້ຕອນນີ້ ກໍຄືສະພາບຮ່າງກາຍຂອງພວກເຂົາ ກໍຄືຜູ້ປະສົບໄພຫ້າຄົນ ຍັງບໍ່ມີຄວາມພ້ອມທີ່ຈະເດີນທາງ. ກໍຄືທີມກູ້ໄພສ່ວນໜ້າໄດ້ລຳລຽງອາຫານໃຫ້ກັບພວກເຂົາ ເພື່ອທີ່ຈະຟື້ນຟູຮ່າງກາຍດ່ວນໆ ເພື່ອອອກມາໃຫ້ໄວທີ່ສຸດເນາະ. ໃນສ່ວນຍາດພີ່ນ້ອງຂອງຜູ້ປະສົບໄພດ້ານນອກ ແມ່ນລໍຖ້າດ້ວຍຄວາມຫວັງ ແລະກະໃຈຈົດໃຈຈ່ໍ ແທບກິນບໍ່ໄດ້ນອນບໍ່ຫຼັບ. ເຊິ່ງກູ້ໄພທຸກຄົນກໍພະຍາຍາມທີ່ຈະອັບເດດຄວາມຄືບໜ້າ ແລະກະປອບໃຈພວກເຂົາ ເພື່ອໃຫ້ຄາຍຄວາມກັງວົນລົງແດ່ເນາະ. ດຽວເຮົາຈະປະມວນພາບເຫດການທີ່ວ່າເກີດຂຶ້ນໃນມື້ວານນີ້ໃຫ້ທ່ານຜູ້ຊົມໄດ້ເບິ່ງນຳກັນ. ອ້າວ ໂຊກດີ ໄປ ໂຊກດີ. ດຽວເຂົາສົ່ງເຂົາລົງໄປກ່ອນ ຜົມລໍເຊຟຕີ້ຢູ່ຂ້າງບົນ. ທີມທີສາມເດີນີ້. ຕອນນີ້ພັກໄປເລີ່ມສູບນ້ຳໄປໄດ້ປະມານສັກຊົ່ວໂມງເຄິ່ງເນາະ ແລ້ວຝົນຕົກລົງມາອີກແລ້ວ ໄດ້ປິດປາກຖ້ຳເນາະ. ຝົນຕົກລົງມາອີກແລ້ວ ອາສາສະໝັກທີມ ຫຼາຍໆທີມບໍ່ໄດ້ເຕັມອີ່ມເຫຼືອນອນມັນ ສະໝັກຫຼາຍໆ. ສູ້ໆເນາະ ບັນຍາກາດຕອນນີ້ຝົນຕົກແຮງຫຼາຍທຸກມື້ເລີຍ ຝົນຕົກ. ເຮີ້ຍ ແມ່ນຫຍັງ ບັກສຽບຖືກຫວາ? ດຽວນີ້ປ້ຳດູດນ້ຳເນາະ ກຳລັງ ທາງປະທານສະມາຄົມໃຈເຖິງໃຈກຳລັງຈັດການເນາະ. ເພິ່ນມາຢູ່ນີ້ 5 ມື້ແລ້ວວ່າຊັ້ນນະ ເຂົ້າກໍບໍ່ກິນ ເປັນຫ່ວງ ເປັນຫ່ວງສຸຂະພາບເພິ່ນດອກ. ເປັນຈັ່ງໃດປະທານ? ເມືອຮອດເຮືອນຢູ່ບໍ່ນີ້? ບໍ່ມາກະແວ່ນະ. ໂຕນີ້ປ້ຳ ເປັນປ້ຳໃຫຍ່ ປ້ຳຈັກອັນແຮງເທົ່າໃດ? ໂຕນີ້ລະແມ່ນຊິເອົາເຂົ້າໄປນີ້ສາມໂຕ. ໂຕນີ້ແມ່ນແຮງ 5.5. 5.5. ມັນສາມາດຊິເອົານັ້ນເຂົ້າໄປບໍ່ໄດ້ເນາະ. ຖືວ່າດູດ ຕົວນີ້ອ້າຍຊິເຮັດເລີຍເດີ ຕົວດຽວນີ້ເນາະ ໂດຍ ໂຕນີ້ຊິເຮັດເລີຍຊະ. ເອີ ໂອເຄ ໂຕນີ້ນະ. ຫຼັງຈາກມັດແລ້ວກໍຊິລາກເຂົ້າໄປໃນຖ້ຳເລີຍເນາະ. ເຂົ້າໄປປະມານຈັກແມັດນີ້ ອັນ 300 ແມັດ 160 ປາຍແມັດ. ມັນມີສອງອັນນັ້ນ ແຕ່ວ່າບ່ອນເຖິງຄົນກໍປະມານ 300 ແມັດເດ້. 300 ແມັດເນາະ. ອົດໃຈລໍ ອົດໃຈລຸ້ນ ປະມານ 200 ປາຍແກ່ໆ ນີ້ແຫຼະ ເນາະ. ປ້ຳໂຕນີ້ເຂົ້າໄປຮອດ ຖືວ່າເຮົາກໍກູ້ຊີວິດອອກມາໄດ້ເນາະ. ກຳລັງລໍຖ້າເນາະ ທີມງານໃຈເຖິງໃຈພວກເຮົາ ປະຕິບັດງານມານີ້ແຕ່ມື້ເກີດເຫດເນາະ ກຳລັງ ຕົວໃຫຍ່ ດຽວໆ ພໍມັນນ້ອຍແລ້ວມັນຊິມາຮັບຕົວທີບ ໂອມນ້ຳໃຫຍ່ຕົວນີ້ເນາະ. ທັງນ້ອງຊາຍວິນ ວິນລຽມ ແລ້ວກໍເຈ້ໜອມເນາະ ປະສານງານ ພວກເຮົານຳເຄື່ອງນີ້ ທີມງານໃຈເຖິງໃຈໄດ້ມາ ຂອບໃຈນ້ອງຊາຍວິນເດີ. ນີ້ສຸກເດີ ຂອບໃຈນ້ອງຊາຍວິນ. ກະເປົາ ຖືວ່າປ້ຳດູດຕົວນີ້ລົງໄປຮອດ ຖືວ່າສຳເລັດເນາະ. ແລ້ວຫັດໃຫ້ມັນເຕັມໆ ພຽງຊ່ຳຕົວນີ້ເລີຍ. ທີມຈິດອາສາກຳລັງເນາະ ເອົາຕົວນີ້ນີ້ ຊ່ວຍຊົມຊ່ວຍເຊຍນຳກັນ ຕົວໃຫຍ່ມັນບໍ່ເຂົ້າ ຊ່ວຍລຸ້ນນຳກັນເນາະ. ມັນບໍ່ເຂົ້າ ຖືວ່າເຈັດຄົນຍັງມີຊີວິດຢູ່ໃນຖ້ຳ ຖືວ່າເຮົາຕົວນີ້ເຮົາເອົາເຂົ້າໄປແລ້ວ ຖືວ່າດູດນ້ຳຂຶ້ນມາ ແປວ່າສຳເລັດເນາະ. ມີແຕ່ຜູ້ດຽວເທົ່ານັ້ນຢູ່ທາງຫຼັງ. ປາກຖ້ຳມັນກໍແຄບ. ບັງຄັບ ບັງຄັບ ເອີ ແມ່ນ ຫຼືວ່າມັນຂັດ ມັນ ເຂົ້າມາ ມັນຂັດບໍ່ເລີຍ ແລ້ວແມ່ນວ່າໄປເອົາມັນອອກ ເອົາເຂົ້າຕົວນີ້ຫຼາຍ ມັນສຳເລັດນະ. ອັບເດດສ່ຳນີ້ກ່ອນເນາະ ດຽວກູ້ຊີບໄດ້ ແລ້ວຈະແຈ້ງເປັນໄລຍະໄລຍະໄປເນາະ. ລອງເບິ່ງ ເອົາຕົວນີ້ແຫຼະ ສາມອັນນີ້ຢູ່. ແລະທີ່ຜ່ານໄປກໍຄືການປະມວນພາບທີ່ເກີດຂຶ້ນໃນມື້ຄືນນີ້ເນາະ ເຊິ່ງວ່າເປັນການປະຕິບັດໜ້າທີ່ໃນເວລາກາງຄືນ ເຊິ່ງຂ້າພະເຈົ້າກໍຕິດຕາມຈົນຮອດຕອນເດິກ ແຕ່ວ່າກໍບໍ່ມີຄວາມຄືບໜ້າຫຍັງຫຼາຍ ກໍເລີຍວ່າບໍ່ໄດ້ລາຍງານເນາະ. ຈັ່ງໃດກໍຕາມ ທາງລາຍການຂອງເຮົາຍັງຄົງຈະເກາະຕິດສະຖານະການແບບນີ້ຕໍ່ໄປ ຖ້າວ່າມີຄວາມຄືບໜ້າ ມີຫຍັງທີ່ວ່າເພີ່ມເຕີມມາ ທາງລາຍການຂອງເຮົາກໍຈະຄັດກອງຂໍ້ມູນ ແລະກໍນຳສະເໜີໃຫ້ທ່ານຜູ້ຊົມໄດ້ຮັບຮູ້ຮັບຊາບຢ່າງທ່ວງທັນເນາະ ເຊິ່ງເຮົາກໍຢາກໃຫ້ມັນເປັນແບບ real time ເນາະ ຄັນວ່າເປັນໄປໄດ້ເນາະ. ທ່ານໃດທີ່ວ່າຍັງບໍ່ທັນໄດ້ກົດຕິດຕາມຊ່ອງ ກໍຢ່າລືມກົດຕິດຕາມ ແລະກໍກົດກະດິ່ງເອົາໄວ້ ເພາະວ່າຄລິບໃໝ່ລົງປຸບ ມັນຈະແຈ້ງທັນທີເນາະ. ສຳລັບທ່ານໃດທີ່ກົດໄວ້ກໍຈະໄດ້ເຫັນລາຍການຂອງເຮົາກ່ອນເນາະ. ດຽວເຮົາຈະພະຍາຍາມອັບເດດ ແລະກໍຕິດຕາມທຸກຄົນທີ່ວ່າເປັນກູ້ໄພ ລວມທັງຫົວໜ້າກູ້ໄພທີ່ຢູ່ໃນສະຖານະການເນາະ. ເຮົາຈະເອົາຂ່າວທີ່ມັນມີມູນຄວາມຈິງມາໃຫ້ທຸກທ່ານໄດ້ຮັບຊາບນຳກັນຕໍ່ໄປ. ແລະທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ช่องทางที่คุณสามารถรับชมข่าวสารจาก Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.